ܒܥܘܬܐ ܕܢܝܢܘܝ̈ܐ ܐܝܢܝ ܕܝܠܗ ܚܕ ܦܘܪܣܐ ܕܡܪܢܝܬܐ ܕܟܐ ܦܝܫܝ ܟܠܗ ܥܘܡܪ̈ܢܐ ܥܒܝܕܐ ܐܪ̈ܙܐ ܘܨܠܘ̈ܬܐ ܠܡܬܚܐ ܕܬܠܬܐ ܝܘܡܢ̈ܐ. ܐܗܐ ܝܗܘܐ ܒܥܘܬܐ ܕܦܝܫܠܗ ܡܦܘܪܩܬܐ ܠܟܠܗ ܒܢܝ̈ ܥܡܢ ܓܘ ܡܕܝܢܬܐ ܕܢܝܢܘܐ. ܨܘܡܐ ܕܒܥܘܬܐ ܕܢܝܢܘܝ̈ܐ ܛܟܣܐܝܬ ܘܬܫܥܝܬܢܐܝܬ ܝܠܗ ܒܢܝܐ ܥܠ ܚܕ ܓܕܫܐ ܕܩܘܡ ܠܗ ܒܕܪܐ ܕܐܫܬܐ ܕܡܫܝܚܝܘܬܐ، ܟܕ ܫܘܪܐ ܠܗ ܡܪܥܐ ܕܛܥܘܢ ܓܘ ܐܢܫ̈ܐ ܕܢܝܢܘܐ ܘܟܪܟܘܟ ܘܚܕܪܘܢܐ، ܘܡܫܘܪܐ ܠܗ ܒܩܛܠܐ ܠܪܒܐ ܡܢܝܗܝ، ܘܐܗܐ ܝܗܘܐ ܒܙܒܢܐ ܕܡܝܛܪܦܘܠܝܛܐ ܡܪܝ ܣܒܪܝܫܘܥ. ܗܘ ܕܚܙܐ ܠܗ ܚܕ ܚܙܘܐ ܕܫܡܥ ܠܗ ܩܠܐ ܒܛܠܒܐ ܡܢܗ ܕܩܪܐ ܠܨܘܡܐ ܘܨܠܘܬܐ ܩܕ ܦܪܩܝ ܡܢ ܐܗܐ ܡܪܥܐ. ܘܗܪ ܗܕܟ ܡܘܓܡܥ ܠܗ ܠܟܗܢ̈ܐ ܘܡܫܡܫܢ̈ܐ ܘܐܢܫ̈ܐ ܕܡܪܥܝܬܐ ܘܬܘܢܐ ܠܗ ܐܠܝܗܝ ܠܐܗܐ ܚܙܘܐ ܘܐܗܐ ܫܡܥܬܐ، ܘܦܣܩ ܠܗܘܢ ܕܩܛܥܝ ܒܨܘܡܐ ܘܨܠܘܬܐ. ܘܝܗܘܐ ܝܘܡܐ ܕܬܪܘܫܒܐ، ܟܕ ܡܪܥܐ ܠܐ ܡܚܐ ܠܗ ܠܐܢܫ̈ܐ ܚܕܬܐ، ܒܝܘܡܐ ܕܬܠܬܒܫܒܐ ܫܘܪܐ ܠܗ ܡܒܣܘܡܐ ܐܢܝ ܐܢܫ̈ܐ ܡܢ ܗܘ ܡܪܥܐ. ܘܝܘܡܐ ܕܐܪܒܥܒܫܒܐ ܦܪܩ ܠܗ ܐܘܐ ܡܪܥܐ ܡܢ ܟܠܗ ܐܢܫ̈ܐ. ܘܗܪ ܗܕܟ ܒܒܘ̈ܬܐ ܕܥܕܬܐ ܦܣܩ ܠܗ ܥܒܕܝ ܠܗ ܐܘܐ ܨܘܡܐ ܫܢܬܐ ܒܫܢܬܐ ܐܝܟ ܕܟܪܐ ܩܐ ܓܕܫܐ ܕܩܘܡ ܠܗ ܠܕܐܢܐ ܐܢܫ̈ܐ، ܩܛܪܗܘܢ ܨܘܡܐ ܘܨܠܘܬܐ ܘܦܪܦܪܗܘܢ ܠܡܪܝܐ ܐܠܗܐ ܩܕ ܦܪܩ ܠܗܘܢ ܘܗܝܪܗܘܢ، ܗܕܟ ܩܡ ܦܪܩ ܠܗܘܢ. ܒܥܘܬܐ ܕܢܝܢܘܝ̈ܐ ܐܝܢ مرجع ܕܝܗ ܟܐ ܐܬܝܐ ܒܟܬܒܐ ܡܩܘܕܫܐ، ܕܐܟ ܕܟܐ ܝܕܥܚ إنه ܒܣܦܪ ܝܘܢܢ ܢܒܝܐ، ܐܘܢ ܝܘܢܢ ܢܒܝܐ ܝܗܘܕܝܐ ܝܗܘܐ، ܘܟܐ ܝܗܘܐ ܥܝܫܐ ܒܐܪܥܐ ܕفلسطين، ܘܐܠܗܐ ܟܡ ܫܕܪܗ ܕܐ منطقة ܕܢܝܢܘܐ، ܕܐ نينوى، حتى ܕܡܒܫܪܢ لأنه ܟܐ ܝܗܘܐ ܚܝܠܐ ܢܦܝܠܐ ܒܚܛܝܬܐ، ܘܚܝܠܐ رجاسات ܕܝܬܝܢ. فܐܠܗܐ ܠܐ ܒܥܐ ܠܗ إنه ܕܡܥܩܒ ܠܗ ܕܐ ܐܕܝ ܡܕܝܢܬܐ، فܡܫܘܕܪܗ ܐܠܗ ܝܘܢܢ ܢܒܝܐ. ܒܣ لكن ܝܘܢܢ ܢܒܝܐ، بدل ما ܕܐܬܐ ܕܡܨܘܒ شرق ܕܐ ܢܝܢܘܐ، ܐܘܢ ܙܠܗ بالعكس ܕܡܨܘܒ مغرب. فܡܢ ܗܕܟ ܐܠܗܐ مصر ܝܗܘܐ ܐܠܐ لازم ܕܡܚܠܨ ܠܗ ܕܐ ܐܕܝ ܡܕܝܢܬܐ. فܩܡ ܠܗ ܡܫܘܓܠ ܠܗ من خلال عناصر موجودين بعالم، من خلال بحر، ܘܟܡ ܡܡܛܐ ܠܗ رسالة ܡܐܡܪܗ ܐܝܬ لازم ܙܠܘܟ. فلهذا ܚܙܚ ܕܝܠܗ سفينة إنه ܩܠܒܐ، بعدين ܩܡ ܟܡ ܚܘܠܩܝ ܠܗ ܐܢܝ ܕܝܢܐ بحر، بحارة ܟܡ ܚܘܠܩܝ ܠܗ ܡܝܐ ܘܟܡ ܒܪܩܐ ܠܗ ܢܘܢܝܬܐ، حسب ما ܕܟܐ ܐܡܪ سفر ܕܝܘܢܢ ܢܒܝܐ. ܘܒܬܪ ܕܐܟ ܦܐܫ ܬܠܬܐ ܝܘܡܬ̈ܐ ܘܬܠܬܐ ܠܝܠܘ̈ܬܐ ܒܒܛܢܐ ܕܚܘܬܐ، وبعدين ܚܘܬܐ إنه ܟܡ ܚܘܠܩܐ ܠܗ، ܟܕܪܣܐ ܠܗ الشاطئ ܘܩܐܡ ܟܙܠܗ ܠܢܝܢܘܐ، ܟܡ ܟܡܠ ܐܘܪܚܗ ܠܕܥܘܬܗ ܕܟܡ ܐܡܪܗ ܐܠܗܐ. فܐܡ ܕܟܐ ܐܬܐ ܠܡܕܝܢܬܐ ܕܢܝܢܘܐ ܚܙܐ ܐܢܫ̈ܐ ܟܐ ܐܟܠܝ ܐܢܫ̈ܐ ܘܚܝܠܐ ܚܛܝܬܐ ܒܓܘܗ، ܐܘܢ ܟܡ ܚܙܐ ܠܗ صعبة إنه ܐܕܝ ܡܕܝܢܬܐ ܬܘܝܐ. فܐܠܗܐ ܡܐܡܪ ܠܐ، لازم ܒܫܪܬܝܢ، ܟܡ ܒܫܪܝܢ. فܟܠܗܢ ܫܡܥܗܢ ܬܘܢܝܬܐ ܕܝܘܢܢ ܢܒܝܐ ܘܩܡܢ ܨܡܢ ܘܡܨܘܠܝܗܢ وحتى ܡܘܨܡܢ حيوانات ܕܝܬܢ ܗܡ. ܘܠܒܫܢ، ܟܐ ܐܡܪܚ ܠܗ بالعربي مسوح، ܐܘܢ ܠܒܫܢ خرارة ܟܐ ܐܡܪܚ ܠܗ ܐܕܝ، ܠܒܫܬܐ ܚܝܠܐ ܚܫܢܐ، ܡܐܟ ܓܘܢܝܐ ܟܘܝܐ، هذا دلالة على التوبة. ܘܕܪܝܗܢ ܩܛܡܐ ܗܡܝܢܐ ܒܪܫܘܬܝܗܢ ܘܒܨܠܡܝܗܢ حتى ܗܡ علامة أخرى للتوبة. ܘܗܕܟ ܬܘܝܗܢ ܘܐܠܗܐ ܩܒܠ ܠܗ ܐܕܝ توبة ܕܝܬܝܢ. فܦܝܫܢ ܐܢܝ علامة، حتى ܡܪܢ ܝܫܘܥ ܡܫܝܚܐ بعهد ܚܕܬܐ ܟذاكرة ܟܐ ܐܡܪ ܕܐܟܝ ܕܦܝܫ ܠܗ ܝܘܢܢ ܢܒܝܐ أعجوبة ܕܐ ܐܢܫ̈ܐ ܕܢܝܢܘܐ، ܗܡܝܢܐ ܐܘ ܒܪܗ ܕܐܢܫܐ، يعني ܐܢܐ ܡܚܟܝ ܥܠ ܪܘܚܐ، ܐܢܐ ܦܝܫܢ أعجوبة ܕܐܕܐ جيل، بأنه ܦܝܫܢ ܒܟܣܐ ܕܐܪܥܐ ܬܠܬܐ ܝܘܡܬ̈ܐ ܘܡܢ ܒܬܪ ܕܐܟܝ ܩܝܡܢ. ܒܥܘܬܐ ܕܢܝܢܘܝ̈ܐ ܐܝܟ ܕܝܠܗ ܦܝܫܬܐ ܡܘܕܟܪܬܐ ܓܘ ܟܬܒܐ ܩܕܝܫܐ ܝܠܗ ܕܥܡܐ ܕܢܝܢܘܐ، ܝܘܢܢ ܢܒܝܐ ܦܝܫ ܠܗ ܡܫܘܕܪܐ ܡܢ ܐܠܗܐ، ܒܚܕ ܡܢ ܐܢܫ̈ܐ ܚܛܝ̈ܐ ܗܘܘ، ܘܗܘܘ ܪ̈ܩܝܩܐ ܡܢ ܕܐܠܗܐ ܐܝܟ ܡܐܟ ܕܐܡܪܚ ܥܓܒܘܢܐ ܕܝܗ، ܐܝܟ ܡܢܕܝ ܕܗܘ ܛܠܒ ܗܘܐ ܠܗ ܡܢܝܗܝ. فܐܠܗܐ ܒܚܢܝܢܘܬܐ ܕܝܗ، ܒܪ̈ܚܡܐ ܕܝܗ، ܝܠܗ ܡܪܚܘܡܐ ܠܗܘ ܥܡܐ، ܬܕ ܠܐ ܦܐܫ ܡܣܘܟܪܐ ܒܚܛܝܬܐ ܘܡܝܬܐ ܓܘ ܕܚܛܝܬܐ. ܬܐ ܗܕܟ ܐܠܗܐ ܝܠܗ ܡܓܒܘܝܐ ܝܘܢܢ ܢܒܝܐ، ܡܫܕܘܪܐ ܝܠܗ ܝܘܢܢ ܢܒܝܐ ܐܠ ܕܗܝ ܡܕܝܢܬܐ. ܐܢ ܐܬܚ ܝܘܢܢ ܘܢܝܢܘܐ أكيد ܫܡܐ بالعكس ܝܠܗ. ܦܐ ܐܘܠܬܝܐ ܡܟܪܘܙܐ ܛܠܝܗܝ، ܐܟܐ ܐܝܕܓܗ ܨܘܡܐ ܝܠܗ، ܨܠܘܬܐ ܝܠܗ، ܘܡܢܕܝ ܕܡܟܡܠ ܨܘܡܐ ܘܨܠܘܬܐ ܝܠܗ ܬܝܒܘܬܐ. ܡܢ خلال ܕܗܝ ܬܝܒܘܬܐ ܝܠܗ ܕܝܪܐ ܐܠ ܕܡܪܝܐ ܐܠܗܐ، ܘܒܬ ܐܡܪܚ ܠܗ ܗܘ ܟܪܒܐ ܐܘ ܗܝ ܚܛܝܬܐ ܠܐ ܦܝܫܐ ܡܪܡܬܐ ܡܪܫܝܗܝ، ܘܠܐ ܕܝܪܐ ܠܚܝܝܗܝ. ܬܐ ܗܕܟ ܐܝܟ ܥܕܬܐ ܕܝܢ، ܥܕܬܐ ܕܡܕܢܚܐ ܝܠܗ ܡܬܘܒܠܗ ܛܠܢ ܐܘܐ ܙܒܢܐ، عادة ܟܐ ܢܦܠ ܡܒܬܪ ܚܕܒܫܒܐ ܕܚܡܫܐ ܡܢ ܙܒܢܐ ܕܕܢܚܐ، 21 ܝܘܡܐ ܩܡ ܨܘܡܐ ܪܒܐ، ܕܟܠܚ ܐܦ ܐܚܢܝ ܐܝܟ ܡܫܝܚܝ̈ܐ ܙܒܢܐ ܕܕܢܚܐ، ܕܝܠܗ ܡܐܟ ܕܐܡܪܚ ܙܒܢܐ ܕܒܫܪܐ ܘܙܒܢܐ ܕܬܝܒܘܬܐ. ܦܬܐ ܗܕܟ ܐܦ ܐܚܢܝ ܓܘ ܕܗܘ ܙܒܢܐ ܣܢܝܩܐ ܝܘܚ ܕܡܬܘܒܚ ܐܠ ܕܚܛܝܬ̈ܐ ܕܝܢ، ܡܢ ܕܨܘܡܐ ܕܝܢ، ܡܢ ܕܨܠܘܬܐ ܕܝܢ. ܦܬܐ ܗܕܟ ܝܘܚ ܣܪܐ ܓܢܢ ܐܒܐ ܕܢܝܢܘܐ، ܐܒܐ ܕܝܘܢܢ ܢܒܝܐ، ܕܬܗܘܐ ܒܢ ܕܨܝܡܚ ܘܡܨܠܚ ܘܬܟܪܚ ܪ̈ܚܡܐ ܕܐܠܗܐ ܒܕܐܝܡܘܬܐ ܕܝܠܗ ܩܘܪܒܐ ܡܢܢ، ܡܢ خلال ܕܐܢ ܪ̈ܚܡܐ ܕܚܝܚ ܐܝܟ ܥܓܒܘܢܐ ܕܐܠܗܐ. ܡܘܬܐ ܕܢܝܢܘܝ̈ܐ ܟܐ ܨܝܡܚ ܠܗ ܩܐ ܬܪܝ ܥܠܬ̈ܐ، ܬܪܝ أسباب. ܚܕ ܡܢܝܗܝ ܩܡ ܡܫܝܚܐ ܩܡ ܨܝܡܝ ܠܗ ܐܒܗܬܢ ܢܝܢܘܝ̈ܐ ܓܘ ܢܝܢܘܐ، ܐܝܟ ܕܒܐܡܪܐ ܝܠܗ ܬܫܥܝܬܐ، ܓܘ ܚܕ ܙܒܢܐ ܚܛܝܬ̈ܐ ܕܢܝܢܘܝ̈ܐ ܡܛܐ ܠܗ ܟܣ ܡܪܝܐ ܐܠܗܐ. ܡܪܝܐ ܐܠܗܐ ܡܫܘܕܪܗ ܩܐ ܕܝܗ ܝܘܢܢ ܢܒܝܐ ܕܝܗܘܐ ܥܒܪܝܐ ܩܕ ܬܘܒܝ ܗܘܘ ܡܢ ܚܛܝܬܝܗܝ، ܕܥܪܝ ܗܘܘ ܡܢ ܚܛܝܬܝܗܝ، ܨܝܡܝ ܗܘܘ ܨܘܡܐ ܩܕ ܡܪܝܐ ܐܠܗܐ ܫܒܩ ܗܘܐ ܩܐ ܕܝܗ. ܓܘ ܟܬܒܐ ܕܨܠܘܬܐ ܕܬܠܬܐ ܝܘܡܢ̈ܐ ܕܝܘܚ ܒܩܪܝܐ ܗܘܐ ܠܡܪܐ، ܟܕ ܝܘܢܢ ܐܝܡܢ ܦܠܝܛ ܠܗ ܡܢ ܐܘܪܫܠܡ ܩܕ ܐܬܐ ܗܘܐ ܠܢܝܢܘܐ ܡܟܪܙ ܗܘܐ ܩܐ ܢܝܢܘܝ̈ܐ، ܠܐ ܒܣܡ ܠܗ ܕܐܬܐ ܗܘܐ ܣܒܒ ܗܘ ܝܗܘܐ ܥܒܪܝܐ ܘܐܢܝ ܝܗܘܘ ܐܬܘܪ̈ܝܐ، ܐܝܟ ܕܝܕܥܚ ܓܘ ܬܫܥܝܬܐ ܕܫܡܢܝܘܬܐ ܐܝܬ ܗܘܐ ܒܝܢ ܕܝܗ. ܦܒܝܠ ܕܥܪܩ ܝܘܢܢ ܡܫܘܪܐ ܠܗ ܩܕ ܐܬܐ ܗܘܐ ܠܡܕܢܚܐ، ܗܘ ܙܠ ܠܗ ܩܐ ܡܥܪܒܐ. ܦܡܪܝܐ ܐܠܗܐ ܐܝܟ ܕܝܗܘܐ ܦܩܝܕܐ ܩܐ ܕܝܗ ܓܪܓ ܕܐܬܐ ܗܘܐ، ܝܗܒܠ ܠܗ ܚܕ ܚܘܙܕܓܐ ܩܐ ܝܘܢܢ ܓܘ ܓܡܝ ܕܝܗܘܐ ܥܪܩܐ ܓܘܗ، ܗܘܐ ܠܗ ܫܓܘܫܝܐ ܘܠܦܐ ܕܝܡܐ ܪܒܬܐ. ܦܗܘܐ ܠܗ ܫܓܘܫܝܐ ܐܢ ܐܢܫ̈ܐ ܟܠܝܗܝ ܕܝܗܘܘ ܓܘ ܝܡܐ ܡܫܘܪܐ ܠܗ ܡܨܠܘ ܟܠ ܚܕ ܩܐ ܐܠܗܐ ܕܝܗ. ܝܘܢܢ ܚܫ ܠܗ ܕܡܟ ܠܗ ܠܚܕ ܓܘܬܐ، ܠܐ ܡܫܘܪܐ ܠܗ ܨܠܘܬܐ. ܦܐܬܐ ܠܗ ܩܡ ܩܪܝ ܠܗ، ܐܡܝܪܗ ܩܡܘܕܝ ܐܢܬ ܕܡܝܟܐ ܘܠܐ ܝܘܬ ܡܨܠܘ ܨܠܘܬܐ ܕܝܗ ܒܚܢܩܚ ܠܐܟܐ؟ ܐܡܝܪܗ ܣܒܒ ܐܗܐ ܠܦܐ ܘܐܢܐ ܡܢܕܝܢ̈ܐ ܕܝܠܗ ܒܪܝܐ ܝܘܢ ܐܢܐ. ܫܩܘܠܘ ܠܝ ܐܢܐ، ܡܪܦܘ ܠܝ ܓܘ ܡܝܐ ܘܟܠܗ ܐܢܐ ܠܦܐ ܒܬ ܟܠܝ. ܦܐܢܝ ܐܡܝܪܗ ܐܝܟ ܕܒܐܡܪܐ ܝܠܗ ܗܘ ܝܐ ܐܠܗܐ ܕܝܝ، ܐܝܟ ܕܒܐܡܪܐ ܝܠܗ ܡܪܦܚ ܠܗ، ܩܡ ܪܦܝ ܠܗ ܝܘܢܢ ܓܘ ܝܡܐ. ܐܬܐ ܠܗ ܚܕ ܢܘܢܐ ܓܘܪܐ ܗܘܠ ܡܪܐ ܓܘ ܟܬܒܐ، ܩܡ ܒܠܥ ܠܗ ܝܘܢܢ. ܬܠܬܐ ܝܘܡܢ̈ܐ ܗܘܐ ܠܗ ܟܣ ܢܘܢܐ، ܡܫܘܪܐ ܠܗ ܡܦܪܦܘܠܐ ܒܡܪܝܐ ܐܠܗܐ ܩܕ ܡܦܪܩ ܠܗ ܡܢ ܕܗܘ ܐܝܩܘܬܐ ܩܕ ܐܙܠ ܡܟܪܙ ܩܐ ܢܝܢܘܝ̈ܐ. ܝܘܡܐ ܕܬܠܬܐ ܢܘܢܐ ܩܡ ܪܦܐ ܠܗ ܒܠܣܬܐ ܘܐܬܐ ܠܗ ܝܘܢܢ ܠܢܝܢܘܐ ܘܡܘܟܪܙ ܠܗ ܩܐ ܢܝܢܘܝ̈ܐ. ܟܕ ܢܝܢܘܝ̈ܐ ܠܐ ܐܡܪܝ ܐܘܐ ܝܠܗ ܥܒܪܝܐ ܠܐ ܡܫܡܥܚ ܐܠܗ، ܐܝܢܐ ܡܬܘܚܡܢܝ ܩܕ ܡܕܝܢܬܐ ܠܐ ܦܝܫܐ ܚܪܘܒܬܐ، ܩܕ ܡܪܝܐ ܐܠܗܐ ܠܐ ܕܪܐ ܚܘܙܕܓܐ ܓܘܝܗܝ. ܟܠܝܗܝ ܢܝܢܘܝ̈ܐ ܡܢ ܡܠܟܐ ܘܗܠ ܚܝܘܬ̈ܐ ܓܘ ܢܝܢܘܐ ܟܠܝܗܝ ܨܡ ܠܗܝ 40 ܝܘܡܢ̈ܐ 40 ܠܝܠܘ̈ܬܐ. ܡܪܝܐ ܐܠܗܐ ܡܘܪܡ ܠܗ ܡܢܝܗܝ ܗܘ ܐܝܩܘܬܐ، ܠܐ ܩܡ ܡܚܪܒ ܠܗ ܡܕܝܢܬܝܗܝ. ܦܗܘܠ ܡܪܐ ܓܘ ܟܬܒܐ ܡܒܬܪ ܟܡܐ ܫܢ̈ܐ، ܐܝ ܝܗܘܐ ܩܕܡ ܡܫܝܚܐ ܐܝܟ ܕܐܡܪܢ، ܐܝܢܐ ܡܒܬܪ ܡܫܝܚܐ ܚܕ ܒܚܠܝܬܐ ܗܘܐ ܠܗ ܚܕ ܡܪܥܐ، ܡܪܥܐ ܓܘ ܕܐܢܐ ܐܬܪ̈ܘܬܐ ܕܝܢ، ܣܒܒ ܐܝܟ ܕܒܚܙܝܐ ܝܘܚ ܩܡ ܡܢܫܝ ܠܗ ܗܘ ܒܥܘܬܐ ܢܝܢܘܝ̈ܐ. ܠܐ ܨܡ ܠܗܝ ܒܥܘܬܐ، ܩܡ ܡܢܫܝ ܠܗ. ܡܪܝܐ ܐܠܗܐ ܩܕ ܡܕܟܪ ܗܘܐ ܠܗܝ، ܗܘܐ ܠܗ ܚܕ ܡܪܥܐ، ܚܕ، ܗܘܠ ܡܪܐ ܫܡܐ ܕܝܗ ܫܪܥܘܛܐ ܓܘ ܕܐܢܐ ܐܬܪ̈ܘܬܐ ܕܝܢ، ܒܦܪܝܫܘܬܐ ܓܘ ܐܬܪ̈ܘܬܐ ܕܢܝܢܘܐ ܘܐܪܒܝܠ ܘܟܪܟܘܟ ܘܠܐܟܐ ܟܣܠܢ ܐܢܐ ܐܬܪ̈ܘܬܐ. ܦܝܠ ܚܕ ܡܪܥܐ ܓܘܪܐ، ܦܐ ܛܠܒ ܠܗ ܚܕ ܡܝܛܪܦܘܠܝܛܐ ܐܝܬ ܗܘܐ ܠܢ ܡܪܝ ܣܒܪܝܫܘܥ ܕܝܗܘܐ ܒܝܬ ܓܪܡܝ، ܛܠܒ ܠܗ ܡܢ ܡܪܥܝܬܐ ܕܝܗ ܩܕ ܨܝܡܝ ܨܘܡܐ، ܗܘ ܝܗܘܐ ܡܝܛܪܦܘܠܝܛܐ ܕܝܗ، ܕܨܝܡܝ ܨܘܡܐ ܩܕ ܡܪܝܐ ܐܠܗܐ ܡܪܡ ܠܗ ܐܗܐ ܡܪܥܐ ܡܢܝܗܝ. ܗܘܠ ܡܪܐ ܨܡ ܠܗܝ ܒܥܘܬܐ ܚܕ ܒܝܢ ܚܪܬܐ، ܗܪ ܐܝ ܒܥܘܬܐ ܒܫܡܐ ܕܢܝܢܘܝ̈ܐ ܩܡ ܨܝܡܝ ܠܗ، ܡܪܝܐ ܐܠܗܐ ܡܘܪܡ ܠܗ ܗܘ ܡܪܥܐ ܡܢܝܗܝ. ܡܢ ܗܕܟ ܚܙܚ ܠܗ ܓܘ ܛܟܣܐ ܕܥܕܬܐ ܕܡܕܢܚܐ، ܡܢ ܕܪܐ ܐܝܟ ܕܐܡܪܢ ܡܢ ܕܪܐ ܕܐܫܬܐ ܘܗܠ ܐܕܝܘܡ ܝܘܡܐ، ܗܘܠܗ ܡܬܘܬܐ ܓܘ ܛܟܣܐ ܡܘܪܝܙܬܐ ܩܕ ܐܚܢܝ ܨܝܡܚ ܠܗ ܐܝܐ ܒܥܘܬܐ. ܝܠܗ ܒܥܘܬܐ ܕܝܢ ܐܝܟ ܢܝܢܘܝ̈ܐ، ܐܝܟ ܐܬܘܪ̈ܝܐ، ܣܒܒ ܝܗܘܐ ܕܐܒܗ̈ܬܢ، ܘܡܢܕܪܫ ܝܠܗ ܒܥܘܬܐ ܕܝܢ ܐܝܟ ܡܫܝܚܝ̈ܐ. ܩܕܡ ܡܫܝܚܐ ܘܒܬܪ ܡܫܝܚܐ ܨܡ ܠܢ ܠܐܝܐ ܒܥܘܬܐ، ܝܠܗ ܡܕܟܘܪܐ ܠܢ ܡܪܝܐ ܐܠܗܐ ܩܕ ܐܢ ܒܒܘ̈ܬܢ ܩܡ ܫܡܥ ܠܗ ܨܠܘܬܝܗܝ، ܐܘܦ ܐܚܢܝ ܐܢ ܨܝܡܚ ܐܝܟܐ ܕܗܘܚ، ܒܝܢܝ ܙܒܢܐ ܕܗܘܐ، ܐܢ ܨܝܡܚ ܛܠܒܚ ܡܪܝܐ ܐܠܗܐ، ܡܪܝܐ ܐܠܗܐ ܒܫܡܥ ܠܗ ܨܠܘܬܢ. ܐܝܡܢ ܕܢܦܠܚ ܓܘ ܥܝܩܘܬܐ، ܐܝܡܢ ܕܢܦܠܚ ܓܘ ܓܘܢܓܪܐ، ܐܝܡܢ ܕܗܘܐ ܡܪܥܐ، ܐܝܡܢ ܕܗܘܐ ܪܕܘܦܝܐ، ܐܝܡܢ ܕܗܘܐ ܩܛܠܐ، ܨܝܡܚ ܘܛܠܒܚ ܡܪܝܐ ܐܠܗܐ، ܡܪܝܐ ܐܠܗܐ ܒܬ ܫܡܥ ܠܗ ܩܠܢ، ܐܝܟ ܫܡܥ ܠܗ ܩܠܐ ܕܢܝܢܘܝ̈ܐ ܩܡ ܡܫܝܚܐ، ܘܡܢܕܪܫ ܫܡܥ ܠܗ ܕܒܢܘܢ̈ܐ ܕܢܝܢܘܝ̈ܐ ܕܒܬܪ ܡܫܝܚܐ، ܩܡ ܡܪܡ ܠܗ ܡܢܝܗܝ ܐܗܐ ܥܝܩܘܬܐ ܒܕܗܝ ܒܥܘܬܐ ܕܩܡ ܨܝܡܝ ܠܗ. ܐܚܘܠ ܡܚܙܘ ܠܢ ܨܘܡܐ ܘܨܠܘܬܐ ܝܠܗ ܐܘܪܚܐ ܕܬܝܒܘܬܐ، ܐܘܪܚܐ ܕܣܙܓܪܬܐ، ܐܘܪܚܐ ܕܡܛܝܬܐ ܟܣ ܡܪܝܐ ܐܠܗܐ، ܩܐ ܡܠܟܘܬܐ ܕܫܡܝܐ ܘܒܢܘܢ̈ܐ ܕܐܠܗܐ. ܐܡܝܢ. ܐܕܝ ܝܥܢܝ ܚܝܠܐ حدث ܪܒܐ ܝܗܘܐ، ܘܐܚܢܝ ܓܥܢܐ ܠܢ ܚܝܠܐ، ܐܚܢܝ ܐܢܫ̈ܐ ܕشرق، ܕܝܘܚ ܥܝܫܐ ܒܗܕܐ بلد، ܕܝܘܚ ܐܢܫ̈ܐ ܕܢܝܢܘܐ، ܓܗܝܡ ܠܢ ܚܝܠܐ ܐܕܐ ܨܘܡܐ. ܘܐܘܢ ܠܐ ܡܢ ܕܗܝ ܓܗܐ ܟܡ ܫܩܠܝ ܠܗ ܐܢܫ̈ܐ. ܡܒܬܪ ܡܐ ܕܚܨܠ ܠܗ بشارة ܒܣܘܪܝܬܘܬܐ، ܒܡܫܝܚܝܘܬܐ ܐܟܐ ܒܐܝܢ ܕܟܘܬܢ، ܒܫܢܬܐ ܕ552 ܗܕܟ، ܐܡܐ ܕܝܗ مسيطرة ساسانيين ܠܐܕܝ منطقة، ܘܐܝܬ ܗܘܐ ܚܕ بطريرك ܫܡܗ حزقيال، ܢܦܠ ܠܗ مرض الطاعون ܒمنطقة ܕܢܝܢܘܐ ܘܐܢܝ ܡܬܘܬ̈ܐ ܕܝܠܗ ܚܕܪܘܢܐ. ܦܠܐ ܝܠܗ ܦܢ ܕمسيطري ܠܐܕܐ مرض، ܝܥܢܝ ܐܢܝ الدولة الساسانية بكل قوتها وعظمتها ܠܐ ܝܠܗ ܦܢ ܕمسيطري ܐܠܗ. ܩܡ ܠܗ ܐܕܐ الملك الساساني أنوشران، ܩܡ ܠܗ ܛܠܒ ܠܗ ܡܢ ܕܐܕܐ بطريرك، بطريرك حزقيال، إنه، لأنه ܟܝܕܐ ܐܢܝ ܐܠܗܐ ܟܫܡܥ ܨܠܘܬܝܗܝ، ܩܡ ܠܗ ܛܠܒ ܠܗ ܡܢܗ ܘܡܨܘܠܝܗܝ ܟܠܗܝ، ܝܥܢܝ ܥܒܕܢ تعميم ܠܟܠܗܝ ܥܕܬ̈ܐ ܒشرق، ܡܨܘܠܝܗܝ ܘܨܡܢ ܟܠܗܝ ܘܛܠܒܢ ܡܢ ܐܠܗܐ إنه ܡܣܡܚ ܐܕܐ وباء، وفعلا ܟܡ ܡܣܡܚ ܠܗ ܕܐܕܐ وباء، لأنه ܦܝܫ ܗܘܐ ܠܗܘܢ جثث بشارع ܠܐ ܦܝܫܝ ܦܢ ܕمسيطري ܐܠܗܝ. ܦܡܢ ܗܕܟ ܡܢ ܕܐܘܐ ܝܘܡܐ، ܩܡܢ ܐܢܫ̈ܐ ܕܢܝܢܘܐ ܟܫܩܠܝ ܠܗ ܐܕܐ ܨܘܡܐ، التاريخ ܕܝܕܗ ܕܝܠܗ ܥܬܝܩܐ، وبعدين تاريخ ܚܕܬܐ ܗܡ ܐܝܬ ܠܗ علامة بأنه ܐܠܗܐ ܗܡ ܡܫܘܓܠ ܠܗ ܒܐܕܝ ܡܕܝܢܬܐ. ܘܟܐܡܪܝ إنه البطريرك ܡܪܘܬܐ، ܕܝܗ ܓܬܠܝܩܐ ܕܬܟܪܝܬ، ܐܘܢ ܒܫܢܬܐ ܕ972 ܝܗܘܐ موجود ܗܠ 950 ܗܕܟ، ܐܕܐ، ܗܠ ܝܘܡܐ ܕܡܝܬ ܠܗ ܟܐ ܝܗܘܐ ܦܪܝܕܐ ܐܕܐ ܨܘܡܐ ܠܟܠܗ ܐܕܝ منطقة. ܦܡܢ ܗܕܟ ܦܝܫ ܠܗ ܐܕܐ ܨܘܡ متوارث وتقليد ܡܫܝ. بالنسبة ܠܐܢܝ دول ܐܚܪ̈ܢܐ ܕܝܢܐ جيرانܢ، ܐܢܝ ܠܐ ܟܫܩܠܝ ܠܗ ܗܘ ܩܕܐ، ܠܐ ܟܪܝ ܒܓܘܗ ܐܕܐ ܨܘܡܐ، لأنه ܠܐ ܓܗܝܡܢ. ܘܠܐ بأحداث ܕܝܚ ܕܡܚܟܢ ܕܐܗܐ، إنه ܓܗܝܡܝܗܝ ܐܢܝ أحداث. ܦܐܚܢܝ بالنسبة ܐܠܢ ܓܗܝܡ ܠܢ ܚܝܠܐ ܐܕܐ ܨܘܡܐ، لأنه ܐܚܢܝ ܝܠ̈ܐ ܕܢܝܢܘܐ ܝܘܚ. أكيد ܐܟܐ ܡܐܟ ܕܐܡܪܝ ܡܐܟ ܥܕܬܐ ܕܝܢ، ܥܕܬܐ ܕܡܕܢܚܐ ܟܠܗ، ܕܐܡܪܚ ܠܗ ܟܠܕܢܝ̈ܐ ܘܐܬܘܪ̈ܝܐ ܟܠܢ ܡܘܚܕܕܐ، ܕܡܨܠܚ ܠܗ ܐܘܐ ܨܘܡܐ، ܐܝܐ ܨܠܘܬܐ ܕܝܠܗ ܕܝܬܐ ܓܘ ܕܛܟܣܐ ܕܝܢ، ܨܠܘܬܐ ܕܒܥܘܬܐ ܕܢܝܢܘܝ̈ܐ. ܐܦ ܐܚܢܝ ܐܟܐ ܓܘ ܕܐܝܐ ܥܕܬܐ ܟܬܕܪܐܝܬ ܕܡܪܝ ܥܝܬ ܐܠܗܐ، يوميا أكيد ܡܨܠܚ ܥܨܪܬܐ ܡܢ ساعة 4:30 ܗܠ 6، لأنه ܩܡ ܡܬܚ ܠܗ ܥܨܪܬܐ ܥܠ ܡܘܬ ܐܢܫ̈ܐ ܕܕܝܪܝ ܡܢ دوام، ܬܝܒܐ ܟܠܗ ܐܬܝ ܡܫܪܟܝ، لأنه ܨܠܘܬܐ ܕܒܥܘܬܐ، ܡܐܟ ܕܐܡܪܚ ܪܒܐ ܐܝܒܗ عمق لاهوتي، بأنه فعلا ܒܪܢܫܐ ܡܫܥܝܪܝ ܠܗ، ܒܕܐܝ ܪܦܝܘܬܐ ܣܢܝܩܐ ܠܐܠܗܐ. وعادة ܡܒܬܪ ܨܠܘܬܐ ܝܥܒܕܚ ܪܙܐ، ܩܘܪܒܢܐ، ܡܐܟ ܕܐܡܪܚ ܡܗܝܡܢ̈ܐ ܕܝܢ ܟܠܝܗܝ ܡܫܪܟܝ، ܫܩܠܝ ܩܘܪܒܢܐ، ܚܬܡܝ ܝܘܡܐ ܗܢܐ ܒܕܐܝ ܨܠܘܬܐ، ܬܕ ܐܙܠܝ، أكيد ܨܦܪܐ ܒܬ ܗܘܐ ܝܘܡܐ ܕܬܠܬܐ، ܬܕ ܚܬܡܚ ܒܥܘܬܐ ܕܝܢ، ܘܡܢܕܝ ܒܬ ܐܡܪܚ ܠܒܫ أساسي، ܐܘܐ ܒܬ ܗܘܐ فعلا ܦܠܛܚ ܒܬ ܚܕ نتيجة، ܒܬܝܒܘܬܐ، ܬܕ ܕܝܪܚ ܪܝܫܚ، ܦܫܝܛܘܬܐ ܕܝܢ ܟܒܪܢܫܐ، ܘܢܥܡܬܐ ܕܐܠܗܐ ܘܪܚܡܐ ܕܐܠܗܐ ܒܕܐܝܡܘܬܐ ܕܝܠܗ ܛܠܢ، ܬܕ ܬܝܒܢ ܕܚܝܚ ܒܫܟܠܐ ܛܒܐ، ܕܗܘܚ ܫܠܝܚ̈ܐ ܘܬܠܡܝ̈ܕܐ ܓܘ ܕܥܡܐ ܟܠܗ. ܓܘ ܛܟܣܐ ܕܒܥܘܬܐ ܕܢܝܢܘܝ̈ܐ، ܒܚܙܝܐ ܝܘܚ ܟܕ ܬܠܬܐ ܝܘܡܢ̈ܐ ܝܗܘܐ ܡܢ ܨܠܘܬܐ ܕܒܥܘܬܐ، ܩܘܪܒܐ ܕ2 ܣܥܬ، ܙܘܕܐ 3 ܣܥܬ ܝܗܘܐ ܨܠܘܬܐ ܕܒܥܘܬܐ ܘܨܠܘܬܐ ܕܪܡܫܐ. ܩܐ ܬܠܬܐ ܝܘܡܢ̈ܐ ܝܗܘܐ ܠܢ ܨܠܘܬܐ ܘܪܙܐ ܕܩܘܪܒܢܐ ܩܕܝܫܐ ܩܐ ܒܘܬ ܐܗܐ ܒܥܘܬܐ. ܐܝܟ ܕܒܚܙܝܐ ܝܘܚ ܐܕܝܘܡ ܓܘ ܥܘܡܪܐ ܕܡܪܝ ܓܝܘܪܓܝܣ، ܟܕ ܝܘܡܐ ܬܪܘܫܒܐ ܘܬܠܬܘܫܒܐ ܘܐܕܝܘܡ ܕܝܠܗ ܐܪܒܥܒܫܒܐ، ܗܕܝܐ ܦܪܩ ܠܗ ܪܙܐ ܕܩܘܪܒܢܐ ܩܕܝܫܐ، ܝܗܘܐ ܗܘܐ ܨܠܘܬܐ ܘܚܪܬܐ ܪܙܐ ܕܩܘܪܒܢܐ ܩܐ ܝܘܡܢ̈ܐ ܕܒܥܘܬܐ. ܐܘܢ ܬܠܬܐ ܝܘܡܬ̈ܐ، ܡܢ ܝܘܡܐ ܕܬܪܘܫܒܐ، ܬܠܬܘܫܒܐ ܘܐܪܒܥܒܫܒܐ، ܐܢܝ ܬܠܬܐ ܝܘܡܬ̈ܐ ܟܨܝܡܝ. لأنه ܟܐܬܐ ܐܕܐ ܨܘܡܐ ܡܒܬܪ دخول يسوع إلى الهيكل. ܟܐ ܝܘܡܐ ܕܚܡܫܒܫܒܐ دخول يسوع إلى الهيكل، وبعدين ܬܪܘܫܒܐ ܕܟܐ ܐܬܐ ܡܒܬܪ ܡܢܗ ܟܐ ܒܕܐ ܨܘܡܐ ܕܒܗܘܬܐ، ܘܕܟܐ ܐܬܐ ܨܘܡܐ ܕܒܗܘܬܐ ܟܐ ܐܬܐ ܡܩܡܝ ܨܘܡܐ ܪܒܐ. ܟܐ ܐܬܐ، بالبداية ܟܐ ܐܬܝܐ ܚܕܒܫܒܐ ܕܟܗܢ̈ܐ، بعدين ܥܪܘܒܬܐ ܕܟܗܢ̈ܐ، ܚܕܒܫܒܐ ܕܟܗܢ̈ܐ، بعدين ܥܪܘܒܬܐ ܕܡܝ̈ܬܐ ܢܘܟܪ̈ܝܐ، بعدين ܥܪܘܒܬܐ ܕܡܝ̈ܬܐ ܡܗܝܡܢ̈ܐ، وبعدين ܟܐ ܒܕܐ ܨܘܡܐ ܪܒܐ.